ກໍລືມຄາວວ່າ ເອ ວັດເຮົານີ້ຊິກະຖິນມື້ໃດເນາະ ບັດນີ້ເຫັນເພິ່ນປະກາດຂຶ້ນມາວັນທີ 10 11 ພຸ້ນນະ ມັນຄືຊົນກັນແທ້ ຊັ້ນເນາະ. ກໍເລີຍເຮັດຈັ່ງໃດ ຖ້າບໍ່ມານີ້ກໍຊິບໍ່ຄືເນາະ ເຮົາກໍເປັນຄົນທາງພີ້ນະ ກໍເປັນພະຢູ່ນີ້ນະ. ກໍເລີຍວ່າໄດ້ຍິນລູກສິດເນາະ ເພິ່ນຄຸຍກັນຊຸງແຊງຢູ່ນະ ສຽງເຂົ້າຫູ ອາຈານຊິໄປບໍ່ເນາະ ໜອງມົງ ພຸ້ນນະ ມາຖາມ ທ່ານຟິວກັບທ່ານຈອບ ມາຖາມ ຄຸຍກັນ ຄຸຍໃຫ້ເຂົ້າຫູອາດຕະມາ. ອາດຕະມາກໍ ເອົາ ດຽວວ່າກັນ ບໍ່ທັນໄດ້ວ່າກັນ ຄືຊົນກັນແທ້ ພິຈາລະນາເບິ່ງ ຕັດສິນໃຈກ່ອນຊິມາບໍ່ຈັກມື້ໂຍມ. ແລ້ວກໍຄິດວ່າ ເຖິງເຮົາຈະບໍ່ໄດ້ມາຢູ່ຮ່ວມມື້ງານ ກະຂໍໃຫ້ມາ ໃຫ້ເພິ່ນມາເຫັນໜ້າແດ່ນະ ມາຢ້ຽມມາຢາມກັນ. ຢ່າງຂີ້ລ້າຍກໍອອກພັນສາກໍມາຢາມຄູບາອາຈານນະ ພາລູກສິດລູກຫາ ຍັງໃຫ້ເຂົາເຈົ້າໄດ້ປ່ຽນອາລົມ ແລ້ວກໍມາພັກຜ່ອນ. ຈັກຊິໄດ້ພັກຜ່ອນບໍ່ ບໍ່ຈັກ. ເມື່ອຄືນນີ້ພະອາຈານເພິ່ນກໍວ່າແລ້ວນະ ປິດຈັກມື້ 15 ມື້ ຊິເອົາເຕັມທີ່ວ່າຊັ້ນ ມັນຈະພາໄປງານໃສເດີ ໃຊ້ງານເຕັມທີ່ໄດ້ເລີຍ. ແຕ່ວ່າຈິງໆ ກໍຮຽນນີ້ກໍໜັກຢູ່ ຮຽນນີ້ ກໍແຕ່ລະຄົນແຕ່ລະຫ້ອງເນາະ ມັນກໍ ໂດຍສະເພາະຮຽນພາສາບາລີ ແລ້ວກໍຮຽນບາລີໃຫຍ່ນີ້ ມັນບໍ່ແມ່ນເລື່ອງງ່າຍນະ ມັນຕ້ອງໃຊ້ຄວາມພຽນຫຼາຍ. ແລ້ວກໍເຂົາກໍບໍ່ໄດ້ຮຽນສະເພາະແຕ່ນີ້ ເຂົາຮຽນອະພິທຳນຳ. ທ່ານແດັກກໍເປັນອາຈານສອນອະພິທຳເດ້ ອາດຕະມາກໍໃຫ້ເພິ່ນສອນນະ ເພິ່ນກໍມີສັນທະໃນການສອນນຳ ກໍເຮັດໄປຕາມກຳລັງທີ່ເຮົາພໍເຮັດໄດ້ ເພາະຢູ່ຫັ້ນມັນກໍມີຫ້ອງຮຽນຫຼາຍຫ້ອງ. ທີນີ້ເວລາທີ່ເພິ່ນຮຽນເພິ່ນສຶກສາກໍເບິດມື້ເບິດເວັນນະ ກໍເລີ່ມຕັ້ງແຕ່ຕີ 4 ເຄິ່ງກໍຮຽນກັນແລ້ວ ຕີ 4 ເຄິ່ງກໍມານະ. ບາງຄົນກໍງ່ວງແດ່ບໍ່ງ່ວງແດ່ກໍຕ້ອງມາ ບໍ່ມາກໍບໍ່ໄດ້ນະ. ມາແປໜັງສື ມາຮຽນທຳມະ ບາງເທື່ອໄດ້ທຳມະດີໆ ໄດ້ຄາຖາດີໆ ໄດ້ບົດບາລີດີໆ ອາດຕະມາກໍໃຫ້ເຂົາທ່ອງໄວ້ນະ. ເພາະວ່າຫຍັງ? ເພາະວ່າເປັນຊ່ວງທີ່ມີກຳລັງຢູ່ນະ. ສາສະໜານີ້ຈະເປັນໄປຂັບເຄື່ອນໄປໄດ້ ກໍອາໄສຄົນມີກຳລັງເດ້ເນາະ ນະ. ລໍ້ລົດລໍ້ເກວຽນ ອີ່ຫຍັງຕ່າງໆ ຂອງໜັກໆນະ ທີ່ຈະເຂັນໄປໄດ້ ທີ່ຈະດັນຈະຊຸກໄປໃຫ້ມັນໄປຂ້າງໜ້າໄດ້ ກໍຕ້ອງອາໄສຄົນມີແຮງແມ່ນບໍ່? ຄົນບໍ່ມີແຮງນີ້ເຮັດບໍ່ໄດ້ເດ້ນະ. ຂອງເບົາປານໃດ ບໍ່ມີແຮງກໍຜັກໄປບໍ່ໄດ້ ຊຸກໄປບໍ່ໄດ້. ກໍຕ້ອງອາໄສຄົນມີແຮງ. ຄົນມີແຮງຄືຈັ່ງໃດ? ຄົນມີແຮງຄືຄົນທີ່ມີກຳລັງໃນການສຶກສາຄວາມຮູ້ທາງສາສະໜານະ ກໍຄືການສຶກສາເລົ່າຮຽນ, ໂດຍສະເພາະພະໜຸ່ມເນນນ້ອຍນີ້ມີກຳລັງນະ, ກຳລັງສະຕິ, ກຳລັງປັນຍາ, ໂລກໄພຍັງບໍ່ທັນໄດ້ບຽດບຽນເນາະ ນະ, ບໍ່ຄືພວກເຮົາເດ້ເນາະ. ພວກເຮົານີ້ຊະລາທຳມະຕາແມ່ນບໍ່? ເຮົາມີຄວາມແກ່ເປັນທຳມະດາແມ່ນບໍ່ ພວກເຮົານີ້? ກໍຄິດໄປເລື້ອຍໆ. ພໍ່ໃຫຍ່ໂນເພິ່ນຂັບລົດຜ່ານມາ ໂອ້ຍ ອາຈານຢ່າເວົ້າດູເດີ ໂຕນີ້ສະເທືອນໃຈ ເພິ່ນນະ. ຮູ້ສຶກວ່າມັນຫົດຫູ່ບໍ່ນະ ເພິ່ນວ່າ. ເອົາຂອງຈິງເນາະ ນະ. ພະຍາທິທຳມະຕານະ ມີຄວາມເຈັບໄຂ້ໄດ້ປ່ວຍເປັນທຳມະດານະ. ແລ້ວກໍມໍລະນະທຳມະຕາ ມີຄວາມຕາຍເປັນທຳມະດານະ ແມ່ນບໍ່? ສາມອັນນີ້ຂອງແທ້ແນ່ນອນເນາະ ແມ່ນບໍ່? ແລ້ວເປັນຈັ່ງໃດ ເວລາພິຈາລະນາຈັກເທື່ອບໍ່ລະ? ຄືຟັງຊື່ໆ. ເອົາລະເດີ ພິຈາລະນາ ພິຈາລະນານີ້ ໃຫ້ມັນຈໍ່ເຂົ້າ ຈໍ່ເຂົ້າ ຢ່າໃຫ້ດົນໆເທື່ອໄດ້ພິຈາລະນາ ໄດ້ຄິດພໍ້ມັນເທື່ອໜຶ່ງ. ສົມມຸດວ່າພິຈາລະນາ ເອີ ເຮົານີ້ເຖົ້າແລ້ວເດ້ ອີກສັກພັກໜຶ່ງກໍ ເອີ ເຮົາເຖົ້າແລ້ວເດ້ ຈັກໜ້ອຍໜຶ່ງກໍ ເອີ ເຮົາເຖົ້າແລ້ວເດ້ ນີ້ໄປເລື້ອຍໆນະ ກະຕຸ້ນເຈົ້າຂອງຢູ່ເລື້ອຍ. ບໍ່ແມ່ນມື້ນີ້ ເອີ ເຮົາເຖົ້າແລ້ວເດີ ຜ່ານໄປອີກ 3-4 ມື້ກໍຍັງບໍ່ທັນໄດ້ຄິດພໍ້ຢູ່ ກໍຍັງຮູ້ວ່າເຈົ້າຂອງສາວຢູ່ເນາະ. ນັ້ນແຫຼະ ຕ້ອງໃຫ້ມັນຈໍ່ເຂົ້າ ຈໍ່ເຂົ້າ ຈໍ່ເຂົ້າ ໝາຍເຖິງວ່າໃຫ້ເຮົາລະລຶກເຖິງສິ່ງເຫຼົ່ານີ້ ເພາະມັນເປັນຄວາມຈິງ ຫຼີກໜີບໍ່ພົ້ນ. ສິ່ງທີ່ຈະເຮັດໃຫ້ເຮົາຢູ່ກັບມັນໄດ້ໂດຍບໍ່ເປັນທຸກ ບໍ່ເດືອດຮ້ອນ ກໍຄືຄວາມເຂົ້າໃຈ ຍອມຮັບຕາມທີ່ມັນເປັນຈິງ ອາດຈະຍອມຮັບໂດຍສະພາວະທຳ ຍັງບໍ່ທັນໄດ້ໄດ້ ແຕ່ວ່າຕ້ອງໂດຍການໄດ້ຍິນໄດ້ຟັງ ແລ້ວກະຍອມຮັບໂດຍເຫດໂດຍຜົນນະ ຊຶ່ງບໍ່ອາດຈະເຮັດໃຫ້ເຮົາໜີພົ້ນໄດ້. ເມື່ອເຮົາຝຶກຈັ່ງຊີ້ເລື້ອຍໆ ດູໆນະ ຂັນຕິມັນຊິເກີດຂຶ້ນ ຄວາມອົດທົນອົດກັ້ນນະ ຂັນຕິສັງວອນມັນຈະເກີດຂຶ້ນນະ. ເວລາທີ່ມັນມີ ເມື່ອຄວາມເຂົ້າໃຈນະ ເຂົ້າໃຈກັບສະພາວະພວກນີ້ໄດ້ແລ້ວນະ ເວລາທີ່ເຂົາມີທຸກເກີດຂຶ້ນ ເຂົາຈະທົນຮັບສະພາບໄດ້ວ່າ ມັນເປັນທຳມະດາ ມັນເປັນທຳມະດາຂອງຂັນຫ້າທີ່ເຮົາມີມານະ ໄດ້ມາ ອັດຕະພາບທີ່ໄດ້ມາແລ້ວ ມັນຕ້ອງເຈີສະພາບແບບນີ້ ບໍ່ມື້ໃດກໍມື້ໜຶ່ງນະ. ຄວາມທີ່ເຮົາຈະໄປຕຳໜິຕິຕຽນສິ່ງອື່ນ ສິ່ງນັ້ນສິ່ງນີ້ ເກີດໂທສະ ທຳລາຍບຸກຄົນນັ້ນບຸກຄົນນີ້ທີ່ເປັນເຫດ ຄວາມຮູ້ສຶກນັ້ນກໍຊິລົດລົງນະ. ແຕ່ກໍບໍ່ທັນໄດ້ລະເຂົາໄດ້ດອກ ພຽງແຕ່ວ່າມັນເຮັດໃຫ້ເຮົາບໍ່ເປັນໂທດຫຼາຍນະ. ອາໄສການທີ່ເຮົາພິຈາລະນາເລື້ອຍໆ ດູໆເນາະ. ມີຫຍັງແດ່ລະ? ຊະລາທຳມະຕາ ພະຍາທິທຳມະຕາ ມະລະນະທຳມະຕາ ແມ່ນບໍ່? ອີກອັນໜຶ່ງກໍຄື ປິຍະວິນາພາວະຕານະ. ເປັນທຳມະດານະ ການທີ່ຈະຕ້ອງພັດພາກຈາກສິ່ງທີ່ເປັນທີ່ຮັກເນີ້ຍ ປິຍະແປວ່າຂອງເປັນທີ່ຮັກ ວິນາແປວ່າເວັ້ນນະ ຫຼືວ່າແຍກຈາກນະ. ພາວະຕາຄືຄວາມທີ່ເຮົາຕ້ອງພັດພາກແຍກຈາກຂອງທີ່ເປັນທີ່ຮັກ ແມ່ນບໍ່? ມີບໍ່ຂອງທີ່ເປັນທີ່ຮັກ? ມີຢູ່ບໍ່? ມີຫຼາຍປານໃດ? ນັບບໍ່ຖ້ວນກໍທຸກບໍ່ຖ້ວນ. ເພິ່ນບອກວ່າມີຮັກຫຼາຍປານໃດກໍ ຂອງຮັກຫຼາຍປານໃດນະ ທຸກປານນັ້ນ. ມີງົວ 100 ໂຕກໍທຸກ 100 ໂຕ ແມ່ນບໍ່? ຮັກງົວເດ້ ສົມບັດຂອງເຮົານະ. ມີລູກຫຼາຍຄົນກໍທຸກຫຼາຍເນາະ ແມ່ນບໍ່? ມີສາມີພັນລະຍາຢູ່ນຳກັນກໍທຸກເດ້. ມີຍາດຕິພີ່ນ້ອງກໍທຸກ. ກໍຍ້ອນຫຍັງ? ຍ້ອນພວກເຂົາເປັນໂຕທຸກ ເຮົາກໍເປັນໂຕທຸກຂອງກັນແລະກັນ. ຢູ່ນຳກັນຖ້າໃສ່ໃຈບໍ່ດີ ບໍ່ມີໂຍນິໂສມະນະສິການ ບໍ່ມີການເຂົ້າໃຈທຳມະ ເຂົ້າໃຈເຖິງສະພາບຄວາມເປັນຈິງຂອງສັງຂານນີ້ວ່າ ມັນຕ້ອງມີທຸກເປັນທຳມະດານີ້ແຫຼະ. ມັນກໍຊິເຮັດໃຫ້ເຮົາໄປຍຶດໝັ້ນກັບມັນໂດຍເຕັມທີ່ແລ້ວເດ້. ຖ້າເກີດວ່າມີຄວາມເຂົ້າໃຈຖືກແດ່ ມັນກະພໍເຮັດໃຫ້ເຮົາບໍ່ເປັນທຸກຫຼາຍນະ. ເພາະສະນັ້ນນີ້ ການພັດພາກຈາກສິ່ງທີ່ເປັນທີ່ຮັກ ເພິ່ນບອກມາແຄ່ຄຳດຽວ ກໍໝາຍເອົາການທີ່ປະສົບກັບສິ່ງທີ່ບໍ່ເປັນທີ່ຮັກນຳ. ອັນນີ້ ນີ້ຄຳເວົ້າທຳມະຂອງພະພຸດທະເຈົ້າ ມັນຈະເປັນແບບນີ້ ມີລັກສະນະຂອງເວົ້າບໍ່ທັນໄດ້ສຸດ ເໝືອນກັບວ່າເວົ້າໄປສ່ວນໜຶ່ງ ກໍໝາຍອີກສ່ວນໜຶ່ງນຳນະ. ເພິ່ນເວົ້າເຖິງຊະລາ ເຮົານີ້ມີຄວາມແກ່ເປັນທຳມະດານີ້ເປັນທຸກເດ້ ແມ່ນບໍ່? ຊະລາປີທຸກຂາ ແມ່ນບໍ່? ແຕ່ເພິ່ນເວົ້ານີ້ ຄວາມແກ່ນີ້ກໍເປັນຜົນ ກໍຜົນມາຈາກຄວາມເກີດ. ເພິ່ນເວົ້າແຕ່ຄວາມແກ່ ແຕ່ກໍໝາຍເອົາຄວາມເກີດນຳນະ ຈັ່ງຊີ້ນະ. ແລ້ວກະການພັດພາກກັບສິ່ງທີ່ເປັນທີ່ຮັກນີ້ ເພິ່ນເວົ້າໃນຄຳດຽວ ແຕ່ກໍໝາຍເອົາການທີ່ປະສົບກັບສິ່ງທີ່ບໍ່ເປັນທີ່ຮັກນຳ. ອັນນີ້ຄືເປັນເລື່ອງທຳມະດາເລີຍນະ. ພວກເຮົານີ້ເກີດມາບໍ່ ອາດຕະມາເຊື່ອເລີຍວ່າບໍ່ມີໃຜຈັກຄົນເລີຍທີ່ພໍ້ແຕ່ສິ່ງທີ່ເປັນທີ່ຮັກຢ່າງດຽວນະ. ກໍຕ້ອງມີທັງປະສົບກັບສິ່ງທີ່ເປັນທີ່ຮັກ ທັງບໍ່ປະສົບກັບສິ່ງທີ່ເປັນທີ່ຮັກນຳນະ ພັດພາກຈາກສິ່ງທີ່ເປັນທີ່ຮັກນະ ເປັນທຸກ. ອັນນີ້ຄືຄວາມທຳມະດາ ທຳມະຊາດຂອງຊີວິດຂອງສັດທີ່ໄດ້ເກີດມາ ທີ່ອຸບັດເກີດຂຶ້ນໄດ້. ຖ້າອຸບັດເກີດຂຶ້ນແລ້ວເປັນຈັ່ງຊີ້ລະນະ ຕ້ອງມີຄວາມພັດພາກຈາກສິ່ງທີ່ເປັນທີ່ຮັກ ແລ້ວກໍປະສົບກັບສິ່ງທີ່ບໍ່ເປັນທີ່ຮັກ ເປັນທຳມະດາເນາະ. ຢ່າງເຊັ່ນຫຍັງໄງ? ຢ່າງເຊັ່ນວ່າ ໄດ້ຍິນຄຳທີ່ເຂົາເຈົ້າຊື່ນຊົມຍິນດີ ຄຳເວົ້າທີ່ເຂົາຊື່ນຊົມຍິນດີເຮົານີ້ ອັນນີ້ກໍຖືວ່າເປັນທີ່ຮັກເດ້ ຄຳເວົ້ານັ້ນ ເພາະວ່າເຮົາເຮັດສ້າງຄວາມດີໃຈເກີດຂຶ້ນແກ່ເຮົານະ. ເມື່ອໃດກໍຕາມ ຈາກທີ່ເຂົາເຄີຍຊື່ນຊົມຍິນດີ ເຂົາກໍບໍ່ຊື່ນຊົມຍິນດີ ປ່ຽນຄຳເວົ້າເປັນຄຳທີ່ບໍ່ດີ ນັ້ນນະ ຄືເຮົາພາກຈາກສິ່ງທີ່ເປັນທີ່ຮັກກໍເປັນທຸກນະ ແລ້ວກໍປະສົບກັບສິ່ງທີ່ບໍ່ເປັນທີ່ຮັກໃນຂະນະດຽວກັນເລີຍ ເຫັນບໍ່? ເພາະມັນ ພວກນີ້ມັນຢູ່ນຳກັນ. ເວລາເຮົາເຈີ ສະພາວະທີ່ດີອົກດີໃຈ ເຮັດໃຫ້ປື້ມໃຈ. ເຮົາຕ້ອງມີໃນໃຈວ່າ ສິ່ງເຫຼົ່ານີ້ຈະຢູ່ກັບເຮົາບໍ່ໄດ້ດົນດອກ. ດຽວສັກໝົດເຫດໝົດປັດໄຈມັນກໍໄປ. ປົກກະຕິຄົນເຮົານີ້ ເວລາພໍ້ຫຍັງດີໃຈ ດີໃຈເນາະ ນະ. ບໍ່ຮູ້ວ່າເຄີຍຖືກເລກກັນຫຼາຍຄົນແລ້ວບໍ່? ຖືກເລກກໍດີໃຈ ຫຼືວ່າໄດ້ຂອງສິ່ງທີ່ມີຄຸນຄ່າ ມີປະໂຫຍດ ມີມາໃຫ້ ໄດ້ມາຈາກບຸກຄົນນັ້ນບຸກຄົນນີ້ໃຫ້ມາກໍຕາມ ກໍມີຄວາມດີໃຈນະ ດີໃຈຫຼາຍ. ກັບລືມໄປວ່າສິ່ງນີ້ ຄວາມດີໃຈນີ້ຈະຢູ່ກັບເຮົາໄດ້ດົນປານໃດນະ, ວັດຖຸສິ່ງນີ້ຈະຢູ່ກັບເຮົາໄດ້ດົນປານໃດ, ຈະສ້າງຄວາມສຸກໃຫ້ເຮົາໄດ້ດົນປານໃດນະ. ເມື່ອມັນເປັນທີ່ຕັ້ງຂອງຄວາມສຸກ ມັນກໍເປັນທີ່ຕັ້ງຂອງຄວາມທຸກໄດ້ຄືກັນນະ. ເຮົາຈຶ່ງຈະບໍ່ໄປຍຶດນຳວັດຖຸສິ່ງນັ້ນ ເຫດການເຫຼົ່ານັ້ນນະ. ອາດຕະມາເຄີຍບັນຍາຍນັກທຳ ແລ້ວກໍເວົ້າໃຫ້ນັກຮຽນຟັງເນາະ ວ່າເວລາເຮົາ ສົມມຸດເຮົາຊິເດີນທາງນີ້ເນາະ ເຮົາມີຄວາມດີໃຈ ດີໃຈແຮງໆ ຢາກຈະໄປໝ່ອງນີ້ເນາະ ໄປທ່ຽວນະ. ເຄີຍບໍ່? ຕັ້ງເປົ້າໄວ້ແລ້ວ ຢາກຈະໄປທ່ຽວໝ່ອງນີ້ ດີ ຢາກໄປຄັກນະ ຊິໄປແລ້ວມັນຄືຊິມີຄວາມສຸກຄັກຫັ້ນນະ ຂະໜາດຍັງບໍ່ທັນໄດ້ໄປເດ້ນະ. ໄປທ່ຽວ ໄປທັດສະນະສຶກສາ ໄປນະ ໝ່ອງຫັ້ນໝ່ອງນີ້ ໄດ້ພົບພໍ້ ຄືຊິມ່ວນຈັ່ງຊີ້ນະ ແລະກຳລັງຊິໄປ. ໄອ້ພໍຄວາມສຸກແບບເນີ້ຍມັນເກີດຂຶ້ນໃນຂະນະທີ່ກຳລັງເດີນທາງກໍດີ ໃນຂະນະທີ່ກຳລັງປະສົບສິ່ງນັ້ນກໍດີ ມັນຈະມີຂຶ້ນມາໃນໃຈນະ ວ່າສະພາບຄວາມສຸກແບບນີ້ມັນຢູ່ກັບເຮົາບໍ່ດົນ. ໄອ້ຄວາມຍິນດີທີ່ມັນກຳລັງພຸ່ງຜ່ານ ມັນກໍຖືກລະງັບລົງໄປ. ມັນເຮັດໃຫ້ເຮົາບໍ່ໄດ້ໄປທຸ່ມໃຈກັບມັນ ໂດຍເຮັດໃຫ້ ຖ້າມັນຜິດຫວັງຂຶ້ນມາ ມັນຊິເປັນທຸກຫຼາຍ. ມັນເໝືອນກັບມັນຍອມຮັບກັບການທີ່ວ່າ ຖ້າເກີດວ່າຄວາມສຸກ ຫຼືວ່າສະພາບທີ່ເປັນສຸກພວກນີ້ຫາຍໄປແລ້ວ ເຮົາກໍຍອມຮັບກັບມັນໄດ້ ບໍ່ເປັນທຸກກັບມັນຫຼາຍ. ບໍ່ເປັນທຸກກັບມັນຫຼາຍນີ້ ການໃຊ້ຊີວິດຂອງເຮົາກໍເປັນໄປດ້ວຍຄວາມລາບລື່ນເນາະ. ກັບບຸກຄົນບາງຄົນບໍ່ໄດ້ພິຈາລະນາແຍບຄາຍແບບນັ້ນນີ້ນະ ມີຫຍັງກໍມັກໄປເບິດເລີຍ. ອັນໃດທີ່ດີໃຈກໍດີໃຈໄປ ພໍມັນເສຍໄປນີ້ເປັນທຸກ ເຂົາຮຽກວ່າວິປະລິນາມະທຸກ ມັນປ່ຽນສະພາບ. ເຮົາກໍຕ້ອງປະສົບພົບເຈີແບບນີ້ຢູ່ສະເໝີໆເດ້. ອັນນີ້ເອີ້ນວ່າປິຍະວິນາພາວະຕານະ ຄວາມທີ່ພັດພາກຈາກສິ່ງທີ່ເປັນທີ່ຮັກນະ ເປັນທຳມະດາຂອງພວກເຮົານະ. ແລ້ວກໍກຳມະສະກະຕາ ກຳມະສະກະຕານີ້ກໍຄື ສັດທັງຫຼາຍນີ້ມີກຳເປັນຂອງເຈົ້າຂອງນະ ມີການກະທຳ ແລ້ວກໍສັ່ງສົມໄວ້ເປັນຂອງເຈົ້າຂອງ ເປັນສົມບັດຂອງຕົນນະ. ການງານຂອງເຮົາຄືກັນ ທຸກຢ່າງທີ່ເຮົາເຮັດໄວ້ ບໍ່ວ່າຈະເປັນການຄິດ ການເວົ້າ ການກະທຳທາງກາຍນະ ຖ້າເປັນເລື່ອງດີ ເປັນກຳດີ ມັນກໍເປັນສົມບັດຂອງເຮົານະ. ຄິດ ເວົ້າ ກະທຳ ທັງໝົດນີ້ ທັງສາມທາງນີ້ ໂດຍຄວາມບໍ່ດີ ມັນກໍເປັນຂອງເຮົານະ ບໍ່ອາດຈະແບ່ງປັນໄປໃຫ້ຜູ້ອື່ນໄດ້ ບໍ່ອາດຈະບອກວ່າມາຮັບສິ່ງທີ່ບໍ່ດີແທນ ແບ່ງປັນເຮົາໄປແດ່ກໍບໍ່ໄດ້ນະ. ມາຮັບຜົນບຸນທີ່ເຮົາໄດ້ເຮັດກໍບໍ່ໄດ້. ແຕ່ລະຄົນນະມີກຳເປັນຂອງເຈົ້າຂອງຕົນເອງ ນີ້ເປັນທຳມະດາ. ການທີ່ເຮົາພິຈາລະນາແບບນີ້ ມັນມີປະໂຫຍດຈັ່ງໃດຢູ່ນະ? ຊະລາທຳມະຕາເນາະ ມີຄວາມເຖົ້າ ກໍຊິບໍ່ໄດ້ມົວເມົາເນາະ ແມ່ນບໍ່? ກໍຄິດພິຈາລະນາໃຫ້ມັນເຈາະເຂົ້າ ເຈາະເຂົ້ານະ ຄືຈັ່ງໃດ? ກໍຊິໄດ້ບໍ່ມົວເມົາໄດ້ວ່າ ຊີວິດຂອງເຮົານີ້ມັນເສື່ອມໄປແລ້ວເດ້. ບໍ່ມົວເມົາໃນຄວາມເປັນໜຸ່ມເປັນສາວ. ຂະໜາດບາງຄົນອາຍຸຫຼາຍແລ້ວ ກໍຍັງຄິດວ່າເຈົ້າຂອງຍັງບໍ່ທັນເຖົ້າກໍມີຢູ່ ແມ່ນບໍ່? ນະ ນັ້ນຄືວ່າເຈົ້າຂອງຊິຢູ່ໄປດົນໄປ. ຂະໜາດແຮງມັນລົດລົງໄປຫຼາຍປານນັ້ນແລ້ວ ກໍຍັງຄິດວ່າ ເຮົາກໍຍັງບໍ່ທັນໄດ້ເຖົ້າປານໃດນະ ນີ້ນະ. ແຕ່ຈິງໆແລ້ວນະ ມັນເສື່ອມໄປຫຼາຍ ຖ້າປຽບທຽບຈາກທີ່ເຮົາເຄີຍມີກຳລັງມາຕັ້ງແຕ່ເປັນໜຸ່ມເປັນນ້ອຍ. ຄວນທີ່ຈະຢ່າມົວເມົາກັບຄວາມເປັນໜຸ່ມເປັນສາວນະ, ຄວນທີ່ຈະທຳບຸນຂົນຂວາຍ ຕົວເນີ້ຍນະ, ລຸກຂຶ້ນແລ້ວ ມືນຕາຂຶ້ນຕັ້ງແຕ່ເຊົ້າຂຶ້ນມານະ, ບາງຄົນອາດຈະຍັງບໍ່ທັນໄດ້ແຈ້ງຊ້ຳ ກໍມືນຕາຂຶ້ນ ຕື່ນຂຶ້ນມາແລ້ວ ຂະຫຍັບຂະເຍື່ອນເຄື່ອນກາຍເບິ່ງແລ້ວ ມີແຮງຢູ່ ແມ່ນບໍ່? ນະ ຫາຍໃຈກໍຍັງຄ່ອງຢູ່ນະ ກໍຍັງບໍ່ທັນມີໂລກຫຍັງແຊກແຊງຢູ່ ຂະຫຍັບຂະເຢື້ອນເຄື່ອນກາຍກໍຍັງພໍໄດ້ ລຸກຂຶ້ນກໍໄດ້ນະ ເຮັດກັບເຂົ້າກັບນ້ຳໄດ້ນະ. ເອົ້າ ກຳລັງເຮົາຍັງພໍມີນີ້ ເຮົາກໍເຮັດບຸນຕິ ເອົາກຳລັງນີ້ເຮັດບຸນຕິ. ຍ້ອນຫຍັງວ່າ ຍ້ອນວ່າມັນເສື່ອມໄປແລ້ວເດ້ ຢູ່ເລື້ອຍໆ ບໍ່ປະໝາດນະໂຍມນະ. ແລ້ວກໍຄືກັນກັບ ຖ້າເກີດວ່າມີພິຈາລະນາເລື່ອງວ່າ ເຮົາມີຄວາມເຈັບໄຂ້ໄດ້ປ່ວຍເປັນທຳມະດານະ ເພິ່ນໃຫ້ພິຈາລະນາຈັ່ງຊີ້ ຄວາມທຸກນະ ເວລາເຈັບ ເຈັບຄີງນະ ເຈັບປວດເມື່ອຍຕາມນັ້ນ ຕາມຕົນຕາມໂຕ ທຸກຂະເວທະນາ ເພິ່ນໃຫ້ພິຈາລະນາຄືກັນກັບລູກສອນນະ ລູກສອນທີ່ມັນສຽບເຂົ້າໄປຕາມແຂ້ງຕາມຂາເຮົານີ້ ແມ່ນບໍ່? ເວລານັ່ງຕົວນີ້ມີລູກສອນສຽບແດ່ບໍ່? ສຽບກົ້ນ ສຽບຫຼັງ ສຽບເຂົ່ານະ ບາງຄົນກໍສຽບຫົວ ມັນມີແຕ່ລູກສອນເທົ່ານັ້ນເດ້ ສຽບເຮົາຢູ່ຕົວນັ້ນນະ ແມ່ນບໍ່? ປານຂົນເມັ້ນເນາະ ແຮ່ງພິຈາລະນາໄປຫຼາຍ ແຮ່ງເຫັນຫຼາຍເດ້ ໂອ້ ນະ ມັນມີແຕ່ລູກສອນສຽບເຮົາຕົວນີ້ ມີແຕ່ຄົນເອົາໄມ້ເອົາຫຼາມາປັກເຮົາຕົວນີ້ ແລ້ວສັກພັກໜຶ່ງ ມັນກໍຄ່ອຍໆຫາຍໄປນະ ກໍຄືວ່າມັນຊິຫາຍອີກແມ່ນບໍ່? ມັນກໍສຽບເຂົ້າມາອີກ ກໍຍ້ອນຫຍັງ? ກໍຍ້ອນນີ້ແຫຼະ ຮ່າງກາຍ ອັດຕະພາບຮ່າງກາຍ ມັນເປັນທີ່ຕັ້ງຂອງຄວາມທຸກ ມັນເປັນທຳມະດາເດ້ ນີ້ ເວົ້າໃນພິຈາລະນາແບບນີ້ ຄວາມທຸກນະ ນະ ເພາະນັ້ນນີ້ ແຕ່ວ່າກໍຍັງພໍມີກຳລັງ ຢ່າມົວເມົາໃນຄວາມເປັນສຸຂະພາບດີ ຢ່າຄິດວ່າເຮົານີ້ຍັງບໍ່ທັນມີໂລກ ແລ້ວເຮົາຊິບໍ່ມີໂລກນະ. ເພາະສະນັ້ນຕ້ອງໃຄ່ຄວນໃຫ້ດີເນາະ ນະ ເຖິງເວລານີ້ ອັບປະມາທະທຳ ຄວາມບໍ່ປະໝາດນະ ເປັນຍອດທຳ. ຖ້າເກີດວ່າເຮົາສັ່ງສົມພິຈາລະນາເລື້ອຍໆ ເຮົາຊິບໍ່ມີຄວາມປະໝາດ. ອັນໃດລະບາດນີ້ ພໍບໍ່ມີຄວາມປະໝາດ ຫຍັງຊິຕໍ່ຍອດຈັ່ງໃດ? ກໍຕ້ອງໄປຂົນຂວາຍຫາສິ່ງທີ່ມັນເປັນປະໂຫຍດ ແມ່ນບໍ່? ເວລາທີ່ເຫຼືອຢູ່ ເຮົາກໍບໍ່ຮູ້ວ່າມື້ໃດເຮົາຊິຕາຍນະ ບໍ່ຮູ້ວ່າມື້ໃດເຮົາຊິໝົດລົມຫາຍໃຈໄປມື້ໃດ ອາດຈະຕອນນີ້ກໍໄດ້ເນາະ ລຸກຂຶ້ນອາດຈະປຸບນະ ລົ້ມໄປເລີຍກໍໄດ້ ຍ່າງໄປອາດຈະລົ້ມໄປຕອນນັ້ນກໍໄດ້ ກັບໄປເຮືອນນອນ ອາດຈະບໍ່ໄດ້ຕື່ນຂຶ້ນອີກກໍໄດ້ ກໍບໍ່ຮູ້ເລີຍເດ້ວ່າເຮົາຊິນະ ເຖິງເວລາໃດທີ່ເຮົາຈະຕ້ອງຈາກໂລກນີ້ໄປ. ແຕ່ໃນຂະນະທີ່ເຮົາກຳລັງມີກຳລັງຢູ່ນີ້ນະ ຄວນຂົນຂວາຍນະ ສະມາທານສິນຢູ່ເລື້ອຍໆ ຄິດຫຍັງບໍ່ໄດ້ກໍຄິດ ນະ ມີສິນ ສິນນີ້ເປັນຈັ່ງໃດເນາະ ຕອນນີ້ ສິນເຮົາບົກຜ່ອງບໍ່ເນາະ ໃຄ່ຄວນເບິ່ງ ມື້ນີ້ເຮົາເຮັດນະ ສິນຫ້ານີ້ຮັກສາໄດ້ຄົບທຸກຂໍ້ແລ້ວຕິ ນະ ຖ້າບໍ່ໄດ້ພໍປຸບນີ້ ຂາດຕົວໜຶ່ງກໍ ໂອ້ ມື້ນັ້ນຂ້າສັດໄປແລ້ວນະ ຕັ້ງໃຈໃໝ່ ຕອນນີ້ຕໍ່ໄປເຮົາຊິບໍ່ຂ້າເດີ. ອັນນີ້ຕັ້ງໃຈຈັ່ງຊີ້ກໍເປັນສິນແລ້ວເດ້ບາດນີ້ ຖ້າມີໂອກາດກໍຊິຮັກສາ ແລ້ວກໍທົບທວນໃຄ່ຄວນຢູ່ເລື້ອຍໆ. ອັນນີ້ຄືພະຍາຍາມເຮັດໃຫ້ສິນບໍລິບູນ ກໍຈະກາຍເປັນຜູ້ທີ່ມີສີລະສຳປະທາເນາະ. ສັ່ງສົມຈັ່ງຊີ້ໂຍມນະ ແລ້ວກໍຖ້າມີກຳລັງອີກນະ ມີເວລາ ມີໃຄ່ຄວນເບິ່ງແລ້ວ ໂອ້ ກຸຕິກຳມະຖານກໍວ່າງເດີນະ ມີໂອກາດນະ ວ່າງ ບໍ່ມີປະລິໂພດແລ້ວຊ່ວງນີ້ນະ ແລ້ວວຽກແລ້ວງານແລ້ວ. ຖ້າເກີດວ່າປົກກະຕິຄົນແລ້ວວຽກແລ້ວງານນີ້ ມັນຊິເປັນຈັ່ງໃດ? ຢາກພັກຜ່ອນແມ່ນບໍ່? ຢາກທ່ຽວ ຢາກຫຼິ້ນເນາະ ນະ. ການພັກຜ່ອນຂອງຄົນມີປັນຍາ ຂອງບັນດິດນີ້ ກໍຄືເສີມສ້າງກຸສົນໃຫ້ເຈົ້າຂອງເລື້ອຍໆນະ ຫາໂອກາດເຮັດຈັ່ງໃດ ເຂົ້າວິເວກກັນນະ ໄປເບິ່ງເຈົ້າຂອງ ໄປເບິ່ງຕົນເບິ່ງໂຕ ພິຈາລະນາກາຍ ເວທະນາ ຈິດ ທຳນີ້ຈະເປັນຈັ່ງໃດນະ ຮູບນາມຂັນຫ້າ ເພິ່ນວ່ານະ ມັນເປັນຈັ່ງໃດ ໜ້າຕາມັນເປັນຈັ່ງໃດ ສ້າງຄວາມນະ ຢາກຮຽນຮູ້ໃຫ້ເກີດຂຶ້ນໃນໃຈ ອັນນີ້ສຳຄັນເດ້. ຖ້າເຮົາຢາກຮຽນຮູ້ ຢາກສຶກສາປຸບນີ້ ມັນຈະຂົນຂວາຍ ມັນຈະມີຄວາມພຽນຂົນຂວາຍ. ຖ້າເຮົາບໍ່ເຫັນປະໂຫຍດປຸບນີ້ ມັນກໍຈະບໍ່ຂົນຂວາຍເນາະ. ອັນນີ້ເປັນເຫດເປັນປັດໄຈມາຈາກການທີ່ເຮົາພິຈາລະນາເຖິງວ່າ ເວລາໃນການຢູ່ໃນໂລກນີ້ເຮົາມັນມີໜ້ອຍ ນີ້ແຫຼະ. ແລ້ວກໍຖ້າເກີດວ່າເຮົາຍັງປະໝາດຢູ່ນີ້ ການພັດພາກຈາກສິ່ງທີ່ເປັນທີ່ຮັກທັງໝົດນີ້ກໍຄືກັນ ກໍຊິປາກົດຂຶ້ນແກ່ເຮົາຢູ່ເລື້ອຍໆນະ. ກໍຄືຊິບໍ່ໄດ້ມີຫົວຂໍ້ທຳອັນໃດທີ່ມັນເປັນຊັດເຈນ ແຕ່ກໍມີອະພິນຫະປັດຈະເວກຂະນະຫ້ານີ້ແຫຼະ ມາໃຫ້ ມາຝາກຍາດໂຍມເນາະ. ອັນນີ້ມີຫຍັງແດ່ ຈື່ໄດ້ບໍ່? ນະ ຊະລາທຳມະຕານະ ພິຈາລະນາເນືອງໆວ່າເຮົານີ້ເຖົ້າເປັນທຳມະດາເດ້ເນາະ ນະ ພະຍາທິທຳມະຕາ ພິຈາລະນາເນືອງວ່າເຮົາ ມີຄວາມເຈັບໄຂ້ໄດ້ປ່ວຍເປັນທຳມະດານະ ຕ້ອງເຈີ ຕ້ອງປະສົບພົບເຈີ ຢ່າປະໝາດ ຢ່າມົວເມົາກັບຄວາມທີ່ເຮົາມີສຸຂະພາບດີ ແລ້ວກະມໍລະນະທຳມະຕາ ກໍເຮົາມີຄວາມຕາຍເປັນທີ່ສຸດ ເປັນທຳມະດາ ເພາະເກີດມາແລ້ວຈັ່ງໃດກໍຕ້ອງຕາຍແນ່ນອນ ບໍ່ມີທີ່ເກີດແລ້ວຈະບໍ່ຕາຍນະ. ເພາະສະນັ້ນນີ້ ຕອນນີ້ເຫຼືອຢ່າງດຽວ ເຫຼືອເຮົາຊິຕາຍ ແມ່ນບໍ່? ເອົາອີ່ຫຼີເດ້ ຕາຍເບິດ. ບໍ່ໄດ້ເວົ້າເລື່ອງເປັນ ເວົ້າເລື່ອງມົງຄົນເດ້ນີ້ ເລື່ອງຕາຍນີ້. ເອົ້າ ອີ່ຫຼີ ເລື່ອງເກີດນີ້ ບັນດິດເພິ່ນຢ້ານການເກີດນະ ຄົນພານນີ້ຢ້ານການຕາຍ ແມ່ນບໍ່? ຢາກຊິໃຊ້ຊີວິດຢູ່ ຮູ້ວ່າການໃຊ້ຊີວິດຢູ່ ມີຊີວິດຢູ່ນີ້ ມັນເປັນທຸກນະ ມັນມີສຸກໜ້ອຍໜຶ່ງ ແຕ່ວ່າມັນມີທຸກຫຼາຍນະ. ແຕ່ວ່າການເກີດນີ້ເປັນເຫດນຳມາເຊິ່ງຄວາມທຸກທັງມວນເລີຍ. ບັນດິດທັງຫຼາຍເພິ່ນຈຶ່ງລັງກຽດການເກີດນະ ແຕ່ພວກຄົນພານນີ້ລັງກຽດຄວາມຕາຍເນາະ. ອັນນີ້ຖ້າເຮົາບໍ່ໄດ້ສ້າງເຫດຄືຄວາມເກີດແລ້ວ ຄວາມຕາຍຊິມາແຕ່ໃສ ແມ່ນບໍ່? ແຕ່ວ່າເຮົານີ້ຕ້ອງພິຈາລະນາໃຫ້ເຫັນວ່າ ເມື່ອເກີດມາແລ້ວນີ້ ຈັ່ງໃດກໍຕ້ອງຕາຍຢູ່ແລ້ວນະ. ແລ້ວກໍຢ່າມົວເມົາກັບຊີວິດ ເລັ່ງຄວາມພຽນປະກອບບຸນອັນໃດກໍໄດ້. ບຸນນີ້ບໍ່ແມ່ນວ່າຕ້ອງໄປນະ ເພິ່ນບອກວ່າຍອດຂອງບຸນຄືກຳມະຖານຢ່າງດຽວ. ฉัນບໍ່ເຮັດລະທານນະ ฉัນບໍ່ຮັກສາສິນລະນະ ฉัນບໍ່ຂວນຂວາຍກິດການງານຫຍັງລະ ບໍ່ເຮັດລະ ນີ້ຢ່າງດຽວ. ອ້າວ ຖ້າຜູ້ໃດສາມາດທີ່ຈະລະບໍລິໂພກທັງໝົດໄດ້ ດີໂຍມ. ແຕ່ຖ້າເກີດວ່າບໍ່ອາດຈະເຮັດແບບນັ້ນໄດ້ ເກັບເລັກຜະສົມນ້ອຍນີ້ເປັນສິ່ງທີ່ສົມຄວນ ແມ່ນບໍ່? ການທຳງານ ເຂົ້າມາໃນວັດນີ້ ອານິສົງຫຼາຍເດ້ ເຂົ້າມາໃນວັດນີ້ນະ ປັດກວາດເຊັດຖູກຸຕິວິຫານນະ ພະພຸດທະຮູບ ອົງພະປະຕິມານະ ຫຼືວ່າຊຳລະຫຍ້າຕົງອັນບໍລິໂພຄະເຈດີ ຄືຕົ້ນໂພນະ ທຳຄວາມສະອາດນະ ເຫັນອຸໂບສົດນະ ອາດຈະເປື້ອນຝຸ່ນເປື້ອນຫຍັງກໍໄປເຊັດ ເຫັນຂີ້ຝຸ່ນຂີ້ເຫຍື້ອຫຼາຍກໍໄປປັດໄປກວາດໄປຖູ ແລ້ວກໍເວລາເຮັດນະ ໃຫ້ຮູ້ສຶກໂຕວ່າເຮົາກຳລັງເຮັດບຸນຢູ່ ບໍ່ແມ່ນສັກແຕ່ວ່າເຮັດວ່າ ໂອ້ຍ ຢ້ານເຂົາເຈົ້າວ່າເຮົາມາວັດແລ້ວບໍ່ເຮັດຫຍັງ ກໍໄປເຮັດໄປໂດຍຄວາມຂຸ່ນເຄືອງລຳຄານໃຈນີ້ ບໍ່ດີ ຈັ່ງຊີ້ ບໍ່ດີເດ້ເນາະ. ຂະນະໃດກໍຕາມທີ່ເຮົາເຮັດດີ ຄວາມດີຢູ່ເນີ້ຍ ໃຫ້ເຮົາມີຄວາມຮູ້ສຶກໂຕວ່າ ຕອນເນີ້ຍ ກິລິຍາອາການການເຮັດຂອງເຮົາເນີ້ຍ ກຳລັງເຮັດໄປເນີ້ຍ ເປັນໄປເພື່ອຄວາມຜາສຸກນະ ເປັນໄປເພື່ອບຸນກຸສົນນະ. ຫາໄດ້ຍາກທີ່ເຮົາຈະໄດ້ມາເຮັດຈັ່ງຊີ້ ຫາໄດ້ຍາກທີ່ເຮົາຈະມີໂອກາດໄດ້ມາເຮັດນະ. ການຂົນຂວາຍທຳບຸນນະ ການຕົກແຕ່ງສະຖານທີ່ນະ ຕ້ອນຮັບບຸກຄົນຜູ້ທີ່ຈະມາເຮັດບຸນກະຖິນຈັ່ງຊີ້ ເຮົາຂົນຂວາຍເຮັດນີ້ນະ ຜູ້ທີ່ເຂົ້າມາເຂົາຈະໄດ້ມີຄວາມຊື່ນຊົມ ໂອ້ ມີຄວາມເພີດເພີນໃຈ ສະແດງວ່າເຮົາໃຫ້ສີທີ່ດີນະ ໃຫ້ສີທີ່ດີ ໃຫ້ການທັດສະນະ ທັດສະນະຄືການເຫັນທີ່ດີ ເຮົາກໍເປັນສ່ວນໜຶ່ງນະ ກໍຖືວ່າບຸນຄືກັນເດ້ນະ. ພິຈາລະນາເລັກໆນ້ອຍໆນີ້ ຍິ່ງເຮົາ ສິ່ງທີ່ເລັກໆນ້ອຍໆ ເຮົາພິຈາລະນາໄດ້ລະອຽດປານໃດ ປັນຍາເຮົາກໍຊິລະອຽດຕາມນະ ບຸນທີ່ເກີດຂຶ້ນຈະລະອຽດຕາມ. ເພາະສະນັ້ນນີ້ ບຸນແມ້ແຕ່ເລັກນ້ອຍນີ້ກໍມີຜົນຫຼາຍ ຖ້າເຮົາໃສ່ໃຈເປັນ. ຖ້າເຮົາເຮັດງານໜັກ ແຕ່ບໍ່ໄດ້ໃສ່ໃຈແບບນີ້ເລີຍນະ ບໍ່ໄດ້ມີຄວາມຮູ້ສຶກໂຕວ່າເຮົາກຳລັງເຮັດຢູ່ ແມ້ແຕ່ການກາບພະນີ້ໂຍມ ກາບພະກໍແຕກຕ່າງກັນນະ. ໂຍມກາບພະ ກາບພໍແລ້ວໆ ກາບພໍເປັນພິທີ ກາບພໍເຂົາບໍ່ໃຫ້ວ່າ ວ່າເຮົາເຮັດບໍ່ເປັນ ກາບພໍເຂົາບໍ່ໄດ້ປ້ອຍ ບໍ່ໄດ້ຕຳໜິເຮົາ ຢ້ານນະ ຢ້ານຄົນອື່ນຕຳໜິຈັ່ງຊີ້ນະ ຫຼືວ່າກາບພໍໃຫ້ມັນແລ້ວໆໄປຊະ. ເພາະສະນັ້ນ ຄວາມຮູ້ສຶກນີ້ຈະບໍ່ໄດ້ມີບຸນເກີດຂຶ້ນນະ. ແຕ່ຖ້າເກີດວ່າເຮົາຂະນະກຳລັງກາບນີ້ ມີໃຈນອບນ້ອມອ່ອນນ້ອມວ່າເຮົາກຳລັງກາບພະລັດຕະນະໄຕ ກາບຄຸນພຸດທະເຈົ້າ ການກະທຳຂອງເຮົາທາງກາຍນີ້ ກໍເວລາກົ້ມກາບລົງໄປນີ້ ຮູ້ສຶກເຖິງອາການທີ່ມັນກຳລັງລົງໄປນີ້ ໃນການກະທຳຂອງເຮົານີ້ ຕົກແຕ່ງໃຫ້ດີນະ ຕົກແຕ່ງນະ ພະນົມມື ມືຄືກັນເດ້. ອາດຕະມາຈຶ່ງວ່າບາງຄົນເປັນຫຍັງຄືແຕກຕ່າງກັນແທ້ນະ ເວລາພະນົມມື ເວລາແຕ່ງກາຍແຕ່ງຫຍັງມາ ສະໄໝແຕ່ກີ້ເຂົາແຕ່ງໂຕແຕ່ງຫຍັງມາ ອາບນ້ຳອາບທ່າມາໃຫ້ຮຽບຮ້ອຍເນາະ ຫວີເຜົ້າຜົມໃຫ້ຮຽບຮ້ອຍ ຄືຕ້ອງການທີ່ວ່າຢ່າງຂີ້ຮ້າຍ ຮູບປະກາຍຂອງເຮົາ ມັນກໍບໍ່ໄດ້ເປັນຂອງທິບ ກໍຈິງນະ ແຕ່ວ່າການທີ່ເຮົາປຸງແຕ່ງໃຫ້ມັນດີທີ່ສຸດເທົ່າທີ່ກຳລັງເຮົາເຮັດໄດ້ນີ້ ພະນົມມືນີ້ ໃຫ້ມັນປະນີດທີ່ສຸດ ເພື່ອທີ່ຈະບູຊາຄຸນພະພຸດທະເຈົ້າ ບູຊາຄຸນຄູບາອາຈານທີ່ເພິ່ນໃຫ້ທຳມະນະ ຫຼືວ່າມາທຳບຸນປຸບນີ້ ກິລິຍາອາການພວກນີ້ຈະແຕກຕ່າງຈາກຄົນທີ່ບໍ່ໄດ້ປະນີດນະ. ບຸນທີ່ສັ່ງສົມກໍແຕກຕ່າງກັນເດ້ ຄວາມປະນີດຂອງຈິດນີ້ແຕກຕ່າງກັນນະ. ເພາະສະນັ້ນນີ້ ກໍໃຫ້ໃສ່ໃຈເວລາທີ່ເຮັດບຸນນະ ຢ່າໃຫ້ລືມໂຕ ຢ່າລືມຕົນ ໃຫ້ເອົາມາຢູ່ໃນຂະນະທີ່ເຮົາກຳລັງເຮັດ ເຮົາກຳລັງເຮັດນີ້ ເວລາປະເຄນຂອງຄືກັນ ນີ້ເຮົາກຳລັງຖວາຍທານເດ້. ຖ້າສົ່ງໃຈໄປທາງອື່ນນີ້ ໃຈຟຸ້ງຊ່ານໄປນີ້ ບຸນນີ້ຈະລົດກຳລັງລົງ. ແຕ່ຖ້າມີໃຈນ້ອມໄປໃນຂະນະທີ່ກຳລັງເຮັດທຸກໆຄັ້ງ ທຸກໆຢ່າງນະ ຈິດຂອງເຮົາຈະຮູ້ສຶກວ່າ ມີກຳລັງນະ ຜູກຕິດຢູ່ກັບບຸນໄດ້ດີນະ ແລ້ວມັນຊິເຮັດໃຫ້ໃຈເຮົານີ້ຢາກເຮັດອີກ. ເຮັດດີນະ ຖ້າເຮັດຈັ່ງຊີ້ມັນຢາກເຮັດອີກເນາະ. ຢ່າງແມ່ຄົວຈັ່ງຊີ້ ແມ່ຄົວກຳລັງເຮັດອາຫານ ຖ້າວ່າຜົນຈາກທີ່ເຮົາເຮັດປຸບນີ້ ມັນຊິເຮັດໃຫ້ຄົນອື່ນເຂົາກໍຊິໄດ້ຄົບ ໄດ້ສັນ ໄດ້ກິນ ແລະ ມີກຳລັງ ກໍເກີດຈາກທີ່ເຮົາເຮັດນີ້ນະ. ສະແດງວ່າສິ່ງທີ່ເຮົາເຮັດນີ້ເປັນປະໂຫຍດແລ້ວ ຈັ່ງຊີ້ນະ. ແຄ່ເລັກໆນ້ອຍໆນີ້ ມັນກໍເປັນການປຸງແຕ່ງຈິດປຸງແຕ່ງໃຈຂອງເຮົາໃຫ້ເປັນບຸນໄດ້ຫຼາຍນະ. ກະບໍ່ມີອັນໃດກ່າວຕໍ່ດອກ ກໍຢາກຈະໃຫ້ຕັກເຕືອນກະຕຸ້ນ ໃຫ້ເຮົາມີສະຕິໃນການໃຊ້ຊີວິດ ແລະກະໃຫ້ຈິດຂອງເຮົາຢູ່ກັບບຸນຢູ່ເລື້ອຍໆ ບໍ່ວ່າຈະເປັນບຸນຫຍັງກໍຕາມ ຕາມທີ່ເຮົາມີໂອກາດທີ່ຈະເຮັດໄດ້ນະ. ຖ້າກຳລັງມັນມີໂອກາດທີ່ຈະເຂົ້າຢູ່ວິເວກນະ ໄປສຶກສານະ ເລື່ອງຂອງການຈະເລີນກຳມະຖານ ຈະເລີນສະຕິປັດຖານນີ້ ເຮົາກໍເຂົ້ານະ ຢ່າປ່ອຍໂອກາດຖິ້ມ. ໜ້າເສຍດາຍໂຍມ ເປັນຕາເສຍດາຍເດ້ ຍ້ອນວ່າສະຖານທີ່ທີ່ມີໃຫ້ເຮົາໄດ້ມີໂອກາດໄດ້ເຂົ້າໄປຂັດເກົາຝຶກຝົນອົບຮົມເຈົ້າຂອງນີ້ຫາໄດ້ຍາກນະ ຫາໄດ້ຍາກ. ແລ້ວກໍຜູ້ທີ່ຈະມາແນະນຳເຮົານີ້ກໍຫາໄດ້ຍາກຄືກັນນະ. ເພາະສະນັ້ນນີ້ ເໝືອນກັບເຮົາມີສິ່ງທີ່ເປັນຂອງດີນະ ແຕ່ເຮົາອາດຈະຍັງບໍ່ທັນໄດ້ມີໂອກາດໄດ້ເຂົ້າໄປສຳຜັດຂອງດີນັ້ນ ແຕ່ກໍບໍ່ເປັນຫຍັງເນາະ ເພາະເຫດປັດໄຈແຕ່ລະຄົນມັນບໍ່ຄືກັນ ສັ່ງສົມມາແຕກຕ່າງກັນ. ເພາະສະນັ້ນນີ້ ຕ້ອງຄ່ອຍໆຢູ່ ຄ່ອຍໆເສບຄຸນໄປເລື້ອຍໆ. ບາງຄົນກະອາດຈະເຂົ້າວັດມາ ອາດຈະຍັງບໍ່ທັນໄດ້ຄຸ້ນ ບໍ່ທັນໄດ້ລຶ້ງ ຫຼືວ່າເຂົ້າມາແລ້ວກະອາດຈະຍັງໄດ້ຍິນໄດ້ຟັງ ບໍ່ທັນໄດ້ນະ ເຂົ້າອົກເຂົ້າໃຈໄດ້ດີນະ ຫຼືວ່າກຳລັງຂອງອິນຊີອາດຈະຍັງບໍ່ທັນໄດ້ນະ ສາມາດທີ່ຈະຕັດເວລາທີ່ເຂົ້າໄປຢູ່ປະພຶດປະຕິບັດທຳໄດ້ ກໍບໍ່ເປັນຫຍັງເນາະ. ເຮົາເຮັດຂົນຂວາຍບຸນ ເກັບບຸນຢ່າງອື່ນໄປ ແລ້ວກໍຄອຍຟັງ ເງຍໂສດສະດັບ ເວລາເພິ່ນເວົ້າ ເຮົາກໍຟັງ ນີ້ສຳຄັນເດ້. ເວລາຟັງທຳເນີ້ຍ ຄູບາອາຈານແຕ່ລະຄົນເພິ່ນເວົ້າ ເພິ່ນຊິມີແງ່ມຸມຂອງໃຜຂອງມັນນະ. ຖ້າເວົ້າເລື່ອງທານປຸບເນີ້ຍ ຄົນທີ່ໃຈທີ່ນ້ອມໄປໃນທານຊິໄປປັບ ອານິສົງຂອງທານເປັນໃດ ແຊ່ມຊື່ນໃຈ ຊິນ້ອມມາຫາເຈົ້າຂອງ ໂອ້ ມື້ນີ້ເຮົາກໍໄດ້ເຮັດທານດີ. ຖ້າວ່າເລື່ອງສິນ ບາງຄົນທີ່ໃຈໄປໃນສິນເນີ້ຍນະ ກໍຊິຟັງໄດ້ງ່າຍແມ່ນບໍ່ນະ. ຖ້າຄົນທີ່ມັກຟັງເລື່ອງຂອງກຳມະຖານພາວະນານີ້ ເພິ່ນເວົ້າກຳມະຖານປຸບນີ້ ກໍຊິພະຍາຍາມຄິດໄຄ່ຄວນ ເພິ່ນຊິເວົ້າຫຍັງຕໍ່ເນາະ ເຮົາຊິເກັບຂໍ້ມູນມາເລື້ອຍໆ ນີ້ເດ້. ສຳຄັນຄືການຟັງ ພໍເຮົາຟັງແລ້ວ ເຮົາກໍຊິຮູ້ອຸບາຍໃນການທີ່ປະພຶດປະຕິບັດໄດ້ ເກີດເປັນເຫດເປັນ ປັນຍາບາລະມີຂອງພຸດທະເຈົ້ານີ້ນະ ເພິ່ນເວົ້າເຖິງເລື່ອງວ່າ ການທີ່ສັ່ງສົມປັນຍາໄດ້ກໍຄືບໍ່ເລືອກທີ່ຈະສອບຖາມຜູ້ຮູ້ ຄືກັນກັບ ພິກສຸບິນທະບາດ ບໍ່ເລືອກບ້ານນະ ວ່າບ້ານຜູ້ນີ້ຊິມີຍາກດີມີຈົນປານໃດກໍຕາມ ບໍ່ແມ່ນວ່າເລືອກໄປແຕ່ບ້ານຂອງຄະລືຫະບໍດີ ຄົນມີເງິນມີທອງນະ ຜູ້ໃດກໍຕາມ. ພິກສຸຜູ້ບິນທະບາດເປັນວັດນີ້ ເພິ່ນຊິໄປຕາມລຳດັບເຮືອນເລີຍ ເພິ່ນບໍ່ເລືອກ. ເພາະສະນັ້ນ ການທີ່ຈະໄປສອບຖາມນະ ໄປສອບຖາມຜູ້ທີ່ມີຄວາມຮູ້ ບໍ່ວ່າຈະເປັນຄົນທີ່ມີອາຍຸຫຼາຍອາຍຸໜ້ອຍປານໃດກໍຕາມ ຂໍໃຫ້ເຂົາເຈົ້າເປັນຜູ້ຮູ້ ເຂົ້າໄປສອບຖາມ ອັນນີ້ຄືກັນເດ້ນະ. ເພາະສະນັ້ນນີ້ ມື້ນີ້ກໍຝາກໄວ້ເນາະ ກໍບໍ່ໄດ້ຕຽມມາດອກ ເພິ່ນກໍໂຍນໄມໃຫ້ ກໍຄິດພໍ້ແຕ່ໂຕນີ້ວ່າ ພວກເຮົາອາດຈະໄດ້ໃຊ້ປະໂຫຍດນະ ຈາກຄຳເວົ້ານະ ໃນ 100 ສ່ວນ ອາດຈະເອົາໄປສັກສ່ວນສອງສ່ວນນີ້ ກໍຖືວ່າເປັນປະໂຫຍດເນາະນະ ກະຕຸ້ນເຕືອນຈິດໃຈ ເຮັດໃຫ້ເຮົານີ້ມີຄວາມ ສະມາທານອາດຫານ ລ່າເລີງໃນທຳ ແລ້ວກະຂວນຂວາຍບຸນເພີ່ມໆຂຶ້ນໄປນະ. ຫາໄດ້ຍາກທີ່ຈະເປັນຄືພວກເຮົາ ຫາໄດ້ຍາກທີ່ຄົນໃນໂລກນີ້ຊິໄດ້ມານັ່ງຟັງທຳ ມາທຳບຸນ ຮັກສາສິນ ໄດ້ເຫັນພະສົງອົງເຈົ້າ ທີ່ເພິ່ນຍັງປະພຶດປະຕິບັດ ຍັງສຶກສາເລົ່າຮຽນ ຍັງພະຍາຍາມທີ່ຈະຂັດເກົາເຈົ້າຂອງ. ເຊິ່ງໂຕເຮົາຢູ່ໃກ້ບຸກຄົນເຫຼົ່ານັ້ນ ເຮົາກໍຊິເຮັດຄືກັນ. ເຮົາຢູ່ໃກ້ບຸກຄົນໃດ ເຮົາກໍຊິເປັນອັດທະຍາໄສນ້ອມໄປຄືກັນກັບບຸກຄົນນັ້ນ ແມ່ນບໍ່ນະ? ເພິ່ນຝຶກຫັດຂັດເກົາ ເຮົາກໍຝຶກຫັດຂັດເກົາຄືກັນ. ຢູ່ໃກ້ບຸກຄົນໃດກໍຕ້ອງເປັນຄືກັນ ເສບຄຸນກັບບຸກຄົນໃດກໍຈະເປັນບຸກຄົນນັ້ນເນາະ. ເພາະນັ້ນກໍຂໍໃຫ້ພວກເຮົານີ້ພົບພໍ້ກັບບັນດິດຢູ່ສະເໝີໆ ພົບພໍ້ກັບຄົນທີ່ມີບຸນ ຄົນທີ່ມີປັນຍາຢູ່ສະເໝີ ພົບພໍ້ກັບບຸກຄົນທີ່ເປັນປັນຍາຊົນ ມີພະພຸດທະເຈົ້າເປັນຕົ້ນຢູ່ສະເໝີໆ. ເພື່ອຫຍັງ? ເພື່ອຈະເຮົາໃຫ້ເປັນອັດທະຍາໄສນ້ອມໄປຄືບຸກຄົນເຫຼົ່ານັ້ນນະ. ນັ້ນແຫຼະ ຄວາມສຸກ ຄວາມໄພບູນ ກໍຄືເຖິງທີ່ສຸດແຫ່ງທຸກຈະເກີດຂຶ້ນແກ່ເຮົາໃນອະນາຄົດໂດຍແນ່ນອນນະ ບໍ່ຂາດຈາກນີ້. ຍ້ອນຫຍັງ? ຍ້ອນເຮົາສ້າງເຫດໄວ້ດີ ຜົນກໍຕ້ອງຄ້ອຍຕາມເຫດນັ້ນນະ. ຂໍອະນຸໂມທະນາບຸນກັບທຸກໆທ່ານໃນມື້ນີ້ນະ. ຂໍຄວາມສຸກ ຄວາມຈະເລີນໄພບູນ ບຸນກຸສົນທີ່ໄດ້ສັ່ງສົມໄວ້ ອຳນວຍອວຍໄຊໃຫ້ພວກເຮົາມີສຸຂະພາບຮ່າງກາຍແຂງແຮງເນາະ ນະ ມີປັນຍາ ມີສັດທາໃນສາສະໜາ ມີຫິລິໂອດຕັບປະນະ ມີຄວາມລະອາຍຢຳເກງກັບອະກຸສົນກຳທັງຫຼາຍ ປະກອບໃນກຸສົນກຳ ເພື່ອເຮັດໃຫ້ກຸສົນນີ້ບໍລິບູນ ເຮັດໃຫ້ເຮົາທັງຫຼາຍພົ້ນຈາກຄວາມທຸກນະ ເຂົ້າເຖິງສຸກສັນຕິຄືພະນິບພານນະ ໂດຍກັນທຸກທ່ານທຸກຄົນເທີ້ນ. ເວລາພາປ່ຽນໄດ້ເລີຍມາ ໄວລ່ວງລະເລີຍລາຜ່ານແຜ້ວ ສັບພະສິ່ງອະນິດຈາເປັນຢູ່ ທຸກຢ່າງມີມາແລ້ວ ວ່າງເວັ້ນຫຼືມີ. ໂລກາພາປ່ຽນໄດ້ທຳມະດາ ທຸກສິ່ງກໍເກີດມາມາກລົ້ນ ອະນິດຈັງ ທຸກຂັງ ອະນັດຕາເປັນຢູ່ ໃຄເຂົ້າເຖິງ ພຶງຮູ້ເຫຼົ່ານີ້ພົ້ນໄພ ນະ. ຕ້ອງຂໍກຣາບຂອບພະຄຸນທ່ານພະອາຈານ ທີປະວັງໂສ ພິກຂຸ ຫຼື ທີປະວັງສະ ພິກຂຸ ຫຼື ທ່ານພະອາຈານມະຫາພິຈິດ ທີປະວັງໂສ ໄດ້ນຳສາລະທຳມາຝາກເຮົາໃນເຊົ້າຂອງວັນນີ້ ນັບວ່າເປັນກຳໄລ ເປັນມົງຄົນຊີວິດ ສຳລັບຜູ້ທີ່ໄດ້ຍິນໄດ້ຟັງ ເປັນມົງຄົນຊີວິດສຳລັບຜູ້ທີ່ໄດ້ພົບໄດ້ເຫັນ ສຳລັບເປັນມົງຄົນຊີວິດຜູ້ທີ່ເຂົ້າໃຈໃນອັດໃນທຳ ທີ່ທ່ານພະອາຈານໄດ້ນຳມາກ່າວ. ທຳທີ່ທ່ານນຳມາກ່າວນັ້ນນະ ກໍເປັນທຳທີ່ພະຜູ້ມີພະພາກເຈົ້າຊົງຕັດໄວ້ ແລະ ທີ່ຕັດໄວ້ໃນກ່ຽວກັບສັດຈະທຳຄວາມຈິງຂອງຊີວິດທັງນັ້ນເລີຍໂຍມ. ທ່ານບອກວ່ານຳມາຝາກພວກເຮົາຫ້າຢ່າງໂຍມ. ໂຍມຈຳໄດ້ສັກຢ່າງໄໝໂຍມ? ຢ່າງແລກຄືອະໄລໂຍມ? ຊະລາທຳໂມຫິ ອ້າວ ເຮົາມີຄວາມແກ່ເປັນທຳມະດາໃຊ່ໄໝ? ພະຍາທິທຳໂມຫິ ເຮົາມີຄວາມເຈັບໄຂ້ເປັນທຳມະດາ. ອະໄລອີກໂຍມ? ຮະ? ອະໄລອີກ? ເຮົາມີຄວາມຕາຍເປັນທຳມະດາ. ມີອະໄລອີກ? ຮະ? ແໝ ອຸດສ່າເອົາມາຝາກຕັ້ງໄກນະນີ້ນະ ຕັ້ງໂນ້ນນະ ວັດພະທາດໜອງສາມໝື່ນນັ້ນນະ ໄຊຍະພູມນັ້ນນະ ນະ. ເຮົາມີກຳເປັນຂອງຂອງຕົນ ເຮົາທຳກຳຢ່າງໃດໄວ້ ເຮົາຈະຕ້ອງໄດ້ຮັບຜົນຂອງກຳຢ່າງນັ້ນຢ່າງນັ້ນນະ. ຖ້າເຮົາມາພິຈາລະນາເຖິງຄວາມຈິງເຫຼົ່ານີ້ເນີ້ຍ ມັນຈະຍັງໃຫ້ຈິດໃຈຂອງເຮົານະ ມັນໄມ່ຖືກກິເລດລາກໄປໂຍມ ມັນຈະໄມ່ຖືກກິເລດລາກໄປ. ຢ່າງເຮົາມີຄວາມແກ່ຢ່າງເນີ້ຍ ໂຍມ ຄວາມແກ່ມັນຢູ່ທີ່ໄຫນ? ໂຍມ ຄວາມແກ່ມັນຢູ່ທີ່ໄຫນ? ຢູ່ທີ່ຕົວເຮົາ ຢູ່ຕົງໄຫນນະ? ຢູ່ກັບທະວານ ຄວາມແກ່ມັນຢູ່ກັບທະວານ. ມີໃຄບ້າງທີ່ເຫັນຄວາມແກ່ ຄວາມເກີດຂຶ້ນ ຄວາມເສື່ອມໄປ ຄວາມສິ້ນໄປ ເນີ້ຍ ຂອງສັງຂານທັງຫຼາຍ? ຂອງສັງຂານເທົ່ານັ້ນ ກໍຄືທັງຮູບສັງຂານ ແລະກໍນາມສັງຂານນັ້ນແຫຼະໂຍມ. ສອງຢ່າງນີ້ເຂົາມີຄວາມເສື່ອມໄປຢູ່ທຸກຂະນະເລີຍນະ ຢ່າຄິດວ່າມັນແກ່ສະເພາະຮ່າງກາຍນະ. ຄົນທີ່ເຫັນຮ່າງກາຍແກ່ເນີ້ຍນະ ເຮົາກໍຈະເຫັນວ່າມັນໄມ່ງາມ ມັນໄມ່ສວຍໄມ່ງາມ ມັນເສື່ອມໄປ ໄມ່ໜ້າຍິນດີ. ຢ່າງທີ່ທ່ານພະອາຈານໄດ້ນຳມາກ່າວແລ້ວນະ. ແລ້ວຄົນທີ່ເຫັນຈິດໃຈທີ່ມັນແກ່ເນີ້ຍ ຈິດໃຈທີ່ມັນເສື່ອມເນີ້ຍ ໂອ້ ນະ ເຫັນຍາກເລີຍໂຍມນະ. ແຕ່ບັນດິດຜູ້ມີປັນຍານີ້ສາມາດທີ່ຈະຮູ້ ແລະ ເຂົ້າເຖິງໄດ້ນະ. ເພາະສະນັ້ນນີ້ ທ່ານຈຶ່ງບອກວ່າ ທ່ານພະອາຈານ ທ່ານບອກວ່າຢ່າງໃດ? ບັນດິດເນີ້ຍກົວອະໄລນະໂຍມ? ບັນດິດກົວການເກີດ ແຕ່ຄົນພານກົວການຕາຍ. ບັນດິດນີ້ກົວການເກີດ. ທຳໄມບັນດິດເຖິງກົວການເກີດ? ຮະ? ເພາະອະໄລນະ ອາຈານ? ເກີດແລ້ວມັນຕ້ອງແກ່ໃຊ່ໄໝ? ແກ່ແລ້ວມັນຕ້ອງຕາຍໃຊ່ໄໝ? ນະ ເພາະສະນັ້ນເນີ້ຍ ພູດເຖິງການເກີດແລ້ວເນີ້ຍ ພະອາຈານທ່ານບອກວ່າ ພູດເຖິງຄວາມເກີດຢ່າງດຽວແລ້ວເນີ້ຍ ນັ້ນໝາຍຄວາມວ່າມັນລວມໄປເຖິງວ່າ ອານິສົງຂອງຄວາມເກີດມັນຕ້ອງຕາມມາໂຍມ. ນັ້ນຄືຄວາມແກ່ ຄວາມເຈັບ ແລ້ວກໍຄວາມຕາຍນັ້ນແຫຼະ ເປັນອານິສົງຂອງຄວາມເກີດນະ. ທີນີ້ວ່າໄອ້ຄົນທີ່ກົວຄວາມຕາຍເນີ້ຍ ກົວຄວາມຕາຍ ເກີດມາແລ້ວກົວຕາຍນະ ກົວຕາຍດ້ວຍອຳນາດຂອງອະໄລ? ຄົນທີ່ກົວຄວາມເກີດ ກົວຄວາມເກີດດ້ວຍອຳນາດຂອງອະໄລ? ຮະໂຍມ ຄົນທີ່ກົວຄວາມເກີດ ຄົນທີ່ຮູ້ວ່າຄວາມເກີດມັນເປັນທຸກ ຄວາມເກີດມັນເປັນໂທດເປັນໄພເນີ້ຍ ຄົນທີ່ຮູ້ຢ່າງນັ້ນ ທີ່ເຫັນຢ່າງນັ້ນເນີ້ຍ ເກີດຂຶ້ນເປັນໄປດ້ວຍອຳນາດຂອງປັນຍານະໂຍມນະ. ເປັນໄປດ້ວຍອຳນາດຂອງປັນຍານະ. ແຕ່ຄົນທີ່ກົວຄວາມຕາຍທີເນີ້ຍ ກົວຄວາມຕາຍນະ ເກີດມາແລ້ວກົວຕາຍ ໂອ້ຍ ກົວຕາຍເນີ້ຍ ກົວຄວາມຕາຍນີ້ເປັນໄປດ້ວຍອຳນາດຂອງອະໄລ? ເປັນໄປດ້ວຍອຳນາດຂອງໂມຫະ ຫຼືຂອງໂທສະໂຍມນະ ນະ ຂອງໂທສະນະ. ເພາະສະນັ້ນນີ້ ໂອ້ໂຫ ຕ່າງກັນເລີຍນະ ຕ່າງກັນເລີຍ. ດ້ວຍເຫດນີ້ນີ້ ຄົນທີ່ກົວຄວາມເກີດ ຈຶ່ງມີໂອກາດທີ່ຈະພົ້ນຈາກຄວາມເກີດໄໝ? ມີໄໝ? ມີ ມີໂອກາດທີ່ຈະພົ້ນຈາກຄວາມເກີດ. ອາໄສອະໄລ? ອາໄສທຳ ອາໄສທຳຂອງພະຜູ້ມີພະພາກເຈົ້ານັ້ນແຫຼະ ຈະທຳໃຫ້ເຂົາເຫຼົ່ານັ້ນເນີ້ຍ ຮູ້ວ່າຂໍ້ປະຕິບັດຢ່າງໃດໜາ ນະ ທີ່ພະຜູ້ມີພະພາກເຈົ້າໄດ້ຕັດໄວ້ ເປັນທຳທີ່ຈະນຳອອກເສຍຊຶ່ງຄວາມເກີດເສຍໄດ້ນະ. ແຕ່ຄົນທີ່ກົວຕາຍນີ້ ໂທສະມັນເກີດຂຶ້ນ ໂອ້ຍ ນະ ກົວ ເຫັນໄໝ? ເພາະສະນັ້ນເນີ້ຍ ຄົນກົວຕາຍນີ້ໂທສະ ຍິ່ງກົວຕາຍຍິ່ງໄປເກີດເນີ້ຍ ແຖມເກີດທີ່ດີຫຼືໄມ່ດີ? ໄມ່ດີດ້ວຍນະ ແຖມໄປເກີດທີ່ໄມ່ດີດ້ວຍ. ເພາະອະໄລ? ເພາະຂາດປັນຍາເປັນເຄື່ອງຢູ່ ຂາດຄວາມຮູ້ ຂາດຄວາມເຂົ້າໃຈນະໂຍມນະ. ເພາະສະນັ້ນດ້ວຍເຫດນີ້ນະ ທ່ານມາຢ້ຽມພວກເຮົາໂຍມນະ ມາ ອາດຕະມາກໍໄມ່ຮູ້ຄິດຍັງໄງ ໄມ່ຮູ້ ໂທຫາທ່ານນະ ຈະນິມົນມາ ກໍໂທກໍໄມ່ຕິດ ກໍຄິດວ່າຄູບາອາຈານກໍຄົງຈະນະ ມີພາລະກິດຢູ່ກັບການສອນກະມັງນະ. ເພາະຕາມທຳມະດາຄົນທີ່ເປັນຄູເປັນອາຈານເນີ້ຍ ໄມ່ມີຄຳວ່າສະບາຍຫຼອກໂຍມ ເວລາວ່າງກໍແທບຈະຍາກ. ຄົນທີ່ເປັນຄູເປັນອາຈານ ໄຫນຈະຕຽມການສອນນະ ໄຫນຈະຕ້ອງຕຽມຫຼາຍໆຢ່າງນະ ຕຽມເພື່ອບຸກຄົນອື່ນທັງນັ້ນເລີຍນະ ທີ່ຕົວເອງໄດ້ສຶກສາເລົ່າຮຽນມາແລ້ວນະ ຕຽມໄວ້ເພື່ອບຸກຄົນອື່ນ ເພື່ອລູກສິດນະ. ຍິ່ງມີລູກສິດມາຢູ່ມາກນະ ຄູບາອາຈານກໍຍິ່ງຄົ້ນຄວ້າ ຍິ່ງຂວນຂວາຍມາກນະ ເພື່ອໃຫ້ເຂົາເຫຼົ່ານັ້ນເນີ້ຍຊົງໄດ້ຮັບປະໂຫຍດນະ. ເພາະເຂົາເສຍສະຫຼະໄປໃຫ້ຢູ່ກັບເຮົາແລ້ວ ເຂົາຕ້ອງມີຄວາມເຄົາລົບນະ ມີຄວາມເຊື່ອໃຈ ແລະ ເຊື່ອໝັ້ນໃນຕົວເຮົາ ວ່າສາມາດທີ່ຈະຊີ້ທາງອອກ ບອກທາງຖືກນະ ໃຫ້ເຮົາເນີ້ຍເດີນຕາມທາງທີ່ພະຜູ້ມີພະພາກເຈົ້າ ແລະ ເຫຼົ່າພະອະລິຍະທັງຫຼາຍທ່ານດຳເນີນໄປແລ້ວນະ. ເພາະສະນັ້ນອາດຕະມາກໍບອກ ຍັງໄງໄມ່ຮູ້ ເມື່ອວານນີ້ໂທຫາທ່ານໄມ່ຕິດ ເອ ໂທຫາເຈົ້າກິດຕິວຸດໂທດູຊິນະ ຫຼືວ່າເຈົ້າຟິວດູຊິ ໂທໄປຕິດພໍດີນະ ຕິດພໍດີ. ພໍຕິດແລ້ວກໍບອກວ່າ ມາເຖິງໃກ້ເຖິງໂພນທອງແລ້ວວ່າຊັ້ນ. ເອົ້າ ນະ ບອກແໝ ນະ ອຸດສ່າຈະມາເຊີໄພຣສ໌ຊະໜ້ອຍໜຶ່ງນະ ກໍເລີຍເອົາລະ ກໍດີ ກໍເລີຍບອກລູກພະ ບອກ ລູກໆເອີຍ ຈະມີອາຄັນຕຸກະມານະ ຄູບາອາຈານມາພັກກັບເຮົາ ໄປລູກ. ໄປໄໜລະ? ຂວນຂວາຍຕຽມທີ່ພັກໄວ້ນະ ຕຽມທີ່ຕ້ອນຮັບ ອະໄລທີ່ເປັນສິ່ງດີໆ ທີ່ເປັນສິ່ງຈະມີປະໂຫຍດນະ ອຳນວຍຄວາມສະດວກແກ່ທ່ານຜູ້ທີ່ເປັນຜູ້ມາເຢືອນ ຜູ້ເປັນອາຄັນຕຸກະ ຕຽມນະ. ເຮົາໃນຖານະທີ່ເປັນຊາວບ້ານ ເຮົາຂວນຂວາຍບຸນເດ້ຄັບ. ທ່ານມາຫາເຮົາອຸດສ່ານະ ມາດ້ວຍຄວາມຮັກ ດ້ວຍຄວາມເຄົາລົບ ດ້ວຍຄວາມເປັນຫ່ວງເປັນໃຍ ທ່ານຈຶ່ງມານະ. ແລ້ວເຮົາໃນຖານະທີ່ຊາວບ້ານ ເຮົາກໍຕຽມຕ້ອນຮັບ. ວັນນີ້ກໍຈະມີຄູບາອາຈານທີ່ມາອີກນະ ມາຈາກວັດລັດຕະນາພິເຂມາຣາມປະມານຫ້າຮູບວັນເນີ້ຍ ທີ່ຈະມາຮ່ວມຈະເລີນພະພຸດທະມົນດ້ວຍນະ ແລ້ວກໍມາຈາກຂອງພະອາຈານນະລົງກໍປະມານສີ່ເຖິງຫ້າຮູບເໝືອນກັນ ວັດອະໂສກວະນາຣາມນະ ກໍຈະມາດ້ວຍ ຮ່ວມຈະເລີນພຸດທະມົນເຊັ່ນກັນນະ. ເພາະສະນັ້ນນີ້ ເຢັນວັນນີ້ໂຍມເນາະ ນະ ເວລາ 18 ນາລິກາໂດຍປະມານ ເຮົາຈະມີການຈະເລີນພະພຸດທະມົນນະ ຈະເລີນພຸດທະມົນສະຫຼອງກະຖິນນີ້ແຫຼະ ສະຫຼອງກະຖິນໃຫ້ກັບເຈົ້າພາບນີ້ ເຈົ້າພາບມາເອົາກະຖິນມາຕັ້ງໄວ້ທີ່ວັດ. ພໍເອົາກອງກະຖິນມາຕັ້ງໄວ້ທີ່ວັດ ໂຍມທີ່ຈະໄປທຳບຸນ ໄມ່ຮູ້ຈະໄປທຳບຸນຍັງໄງ ໄມ່ຮູ້ຈະໄປທຳບຸນທີ່ໄໜວ່າຊັ້ນ. ອາດຕະມາກໍຂຳເໝືອນກັນ ເມື່ອສັກຄູ່ໂຍມມາຖາມບອກ ພະອາຈານຈະໄປທຳບຸນທີ່ໄໜນີ້ວ່າຊັ້ນນະ ກໍເລີຍບອກໄປຫາເຈົ້າພາບນະ ດຽວເຈົ້າພາບເຂົາຈະມາຕອນເຢັນນີ້ ເຈົ້າພາບເຂົາຈະມາຟັງສວດ ຟັງຈະເລີນພຸດທະມົນດ້ວຍ ແລ້ວກໍຈະມາຟັງທຳດ້ວຍ. ເພາະສະນັ້ນເຢັນວັນນີ້ໂຍມເນາະ ຈຶ່ງຂໍປະຊາສຳພັນໄປເຖິງຍາດໂຍມ ຜູ້ທີ່ນະ ໃຝ່ໃນທຳ ໃຄ່ທີ່ຈະສະດັບທຳ ໃຄ່ທີ່ຈະໄດ້ຍິນໄດ້ຟັງທຳໂຍມ ເຮົາຈະມີການສົນທະນາທຳ ຖາມຕອບບັນຫາທຳກັນນະ. ຫຼັງຈາກສວດພະປະລິດເສັດແລ້ວນະ ຈະເລີນພະພຸດທະມົນເສັດແລ້ວ ກໍຈະມີການສະແດງທຳນະ ສົນທະນາທຳ ຖາມຕອບບັນຫາທຳ ກ່ຽວກັບງານນີ້ດ້ວຍ ແລ້ວກ່ຽວກັບຫຼັກທຳຄຳສອນໃນພະສາສະໜານະ ທີ່ເຮົາມີຄວາມສົງໄສ ແລະ ໃຄ່ທີ່ຢາກຈະຮູ້ດ້ວຍ. ເພາະສະນັ້ນພະເຈົ້າພະສົງກໍດີນະ ຍາດໂຍມສາທຸຊົນກໍດີນະ ເຢັນວັນນີ້ນະຄັບ ເຢັນວັນນີ້ວັນທີ 10 ເນີ້ຍ 18 ນາລິກາ ເຮົາມີນັດກັນທີ່ນີ້ນະໂຍມນະ ມີການເທດປຸດສາວິສັດສະນາຊຶ່ງກັນແລະກັນ. ຫຼັງຈາກຟັງເທດເສັດແລ້ວ ຍາດໂຍມກໍຈະໄດ້ທານເຂົ້າຕົ້ມ ທານເຂົ້າຕົ້ມກັນ. ເອົາເນາະ ວັນນີ້ກໍສົມຄວນແກ່ເວລານະຄັບ. ກໍຂໍກາບຂອບພະຄຸນນະ ຄະນະຄູບາອາຈານທີ່ທ່ານເດີນທາງມາຢ້ຽມນະຄັບ ກໍໂດຍການນຳຂອງທ່ານພະອາຈານມະຫາພິຈິດ ທີພະວັງໂສ ກໍຂໍນະ ກາບຂອບພະຄຸນ ແລ້ວກໍຂໍອະນຸໂມທະນາກັບຍາດໂຍມທ່ານສາທຸຊົນທຸກຄົນທຸກທ່ານນະ ທີ່ໃຫ້ຄວາມອຸປະຖາກອຸປະຖຳນະ ເອົາໃຈໃສ່ໃນກິດອັນເປັນກຸສົນໃຫ້ເກີດຂຶ້ນແກ່ຈິດແກ່ໃຈຂອງເຮົາທ່ານທັງຫຼາຍ. ຂໍບຸນຍາລາສີຄຸນຄວາມດີບາລະມີໃດທີ່ໄດ້ສັ່ງສົມໄວ້ນະ ເຊື່ອວ່າຈະເປັນພະລະວະປັດໄຈ ເປັນອຸປະນິໄສອານຸສົງເຮົາທ່ານທັງຫຼາຍ ຈະເລີນໝັ້ນຄົງໃນພະລັດຕະນະໄຕສືບໄປດ້ວຍກັນທຸກຄົນທຸກທ່ານເທີນ. ຍະຖາ ວາລິວະຫາ ປູຣາ ປະລິປູເຣນຕິ ສາຄະລັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ. ອິດຊິຕັງ ປັດຖິຕັງ ຕຸມຫັງ ຄິປະເມວະ ສະມິດຈະຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປະນະລະໂສ ຍະຖາ ມະນິ ໂຊຕິລະໂສ ຍະຖາ ວິວັດຈັນຕຸ ສັບພະໂລໂຄ ວິນັດສະຕຸ ມາ ພະວັດວັນຕະລາໂຍ ສຸຂີ ທີຍຸໂກ ພະວະ ອະພິວາທະນະສີລິສ ຈັງ ວຸດທາປະຈາຍິໂນ ຈັດ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ພະວະຕຸ ສັບພະມັງຄະລັງ ຣັກນຸພາເວນະ ສະທາ ໂສດຖີ ພະວັນຕຸເຕ. ພະວະຕຸ ສັບພະມັງ ຣັກຂັນຕຸ ສັບພະເທວະຕາ ສັບພະທຳມານຸພາເວນະ ສະທາ ໂສດຖີ ພະວັນຕຸ ເຕ ພະວະຕຸ ສັບ ຣັກຂັນຕຸ ສັບພະເທວະຕາ ສັບພະສັງຄານຸພາເວນະ ສະທາ ໂສດຖີ ພະວັນຕຸ ເຕ.